ལེགས། ནམ་ཐུག་ཁམས་བཟང་ཇུ་ལེ། གལ་ཏེ་སུ་ཞིག་ག་ཁོག་ཀྲིས་ཡོང་ངད་ན་ཚད་ཆད་ན་མཆིལ་དུད་དང་མཉམ་པོ་ཁྲག་ཡོང་ངད་ན་གཟུགས་པོའི་ལྕེད་ཉུང་ངུན་ཆད་ན་དོན་ཐང་ངི་ཁམས་མེད་ན་ཏེ་ནེ་ཊི་བི་ཨིན་སྲིད་ཅེས་ཨིན་ནོག། ཏེ་ཕིའ་ཁམས་སི་ལས་ཁུངས་ལ་སྐྱོད་དེ་མཆིལ་དུད་དི་བརྟག་དཔྱད་ཅོ་འ་ཛད། ཡང་གལ་ཏེ་ཊི་བི་ཨིན་ན་རིན་མེད་པ་སྨན་གུན་ལེན་ཏེ་ཊི་བི་ནེ་ཐར་ར་ཛད། ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་ངི་གནས་ཚུལ་གུན་དང་པོ་ང་པདྨ་སྒྲོན། ཚང་མའི་སང་སྔོན་ལ་གནས་ཚུལ་ཁག་ཅིག་གུན། ནུབ་ར་ཡུལ་ལྗོངས་སི་སྒོ་སྐྱོང་གུན་ནི་ཐུགས་རྗེ་ཞིག་གཙོ་གཞུང་ངི་སྲུང་སྐྱོབ་པའི་བློན་པོ་རཱཇ་ནཱཐ་སིང་དང་ཐུག་ག་མཛད་དེ་ས་མཚམས་སི་དོན་རྩ་གུན་སེལ་ཅེས་ལ་འདོད་དོན་མཛད་དོ། ཡུལ་ལི་གཞན་ཡང་ཁག་གུན་དང་ཙོགས་ལ་གླེ་ནང་ནབ་རོས་ཐད་པོ་དགའ་མོ་དང་མཉམ་པོ་རྩི་ཡ་མཛད་དེ་འཇིག་དང་ནོག། ཡང་འཛམ་གླིང་ངི་ནགས་ཚོགས་སི་ཞག་གི་སྐབས་གྲངས་རྩེ་ནང་ང་མཛད་སྒོ་ཞིག་གྲ་སྒྲིག་མཛད་དུས་ས་པད་པ་གུན་ལ་ཀོ་ནི་ཕོར་རི་ལག་བཙུགས་700་ཞིག་བགོས་ཏེ་སལ་ཏེ་ནོག། ག་ས་ད་གནས་ཚུལ་གུན་ཞིབ་གསལ་དང་མཉམ་པོ། ས་མཚམས་སི་སྤྱི་འཐུས་གུན་དང་བི་ཌི་སི་ཊི་པ་གུན་ནི་དང་ནིའུ་ལྡི་ལི་ནང་ང་སྲུང་སྐྱོབ་པའི་བློན་པོ་རཱཇ་ནཱཐ་སིང་དང་དྲུང་ཡིག་ལེཕ་ཊེ་ནེན་ཇེ་ནེ་རལ་ཀུ་མར་ནཱ་ར་ཡན་དང་མཉམ་པོ་ཐུག་ག་མཛད་དེ་ས་མཚམས་སི་སྒམ་ཡུལ་གུན་ནི་དོན་རྩ་གུན་ནི་ཀ་གསུང་གྲོས་མཛད་དེ་ནོག། ཨི་ཏོས་ནུབ་ར་ཡུལ་ལྗོངས་སི་ཐུགས་སྡེ་གུན་ནི་འདོད་དོན་སྣ་ཚོགས་སི་སྐོར་ལ་དྲན་སྐུལ་ཡི་གེ་ཞིག་སལ་ཏེ་ནོག། ཨི་བོ་ནང་བཞིན་ནུབ་ར་གནམ་གྲུ་ཐང་ཨུ་ཌན་འཆར་གཞིའི་ནང་ལོགས་ལ་ཆུད་བཅུག་ཅེས། ཡང་ཨི་གནམ་གྲུ་ཐང་པོ་ཨེར་པོརཊ་ཨོ་ཐོ་རི་ཊི་ཨོཕ་ཨིན་ཌི་ཡ་ཨིན་ཌི་ཡ་ལ་ག་སྟད་ཅེས། སི་ཡ་ཅན་གངས་རིའི་ཀ་སྐོར་ཡང་སེ་ཕི་ཡ་ཀ་ཁྱབ་སྤེལ་ཅེས། སི་ཡ་ཅན་གངས་རི་དང་པོ་གཉིས་པ་གསུམ་པ་དང་ཧ་ནི་ཧྥུ་དེན་སབ་སེག་ཊར་རི་ནང་ང་ཕྱག་ལས་མཛད་དེ་ཡོད་མཁན་ལ་པ་གུན་དང་ཨ་ཀོ་ལེན་ཡོད་མཁན་ནི་ས་གོང་ངི་ལ་ཆ་གུན་མང་ང་ཅོ་ཅེས། ལ་པ་གུན་ལ་གྲ་སྒྲིག་ཨིན་ཤུ་རེནས་དང་སྤ་ཡི་སོལ་ཌརས་ཨ་སལ་ཅེས། ཝ་རི་ལེ་རྒྱ་ལམ་བཞེངས་ཅན་ཅོ་ཅེས། དམག་མིའི་བདག་བཟུང་རྒྱབ་སྟེ་ཡོད་མཁན་ནི་ས་ཁྱབ་གུན་ལ་ཐུགས་སྐང་བཏང་ཅེས། བི་ཨེ་ཌི་པི་ཕན་མང་ང་ཅོ་ཅེས། ནུབ་ར་ཡུལ་ལྗོངས་སི་ནང་ང་དམག་མིའི་ཨིས་མོན་བཟང་པོའི་ལས་ཚིར་གུན་ཡང་སྐྱར་འགོ་འཛུགས་ཅོ་ཅེས། སེ་ནིག་སྐུལ་ནུབ་རའི་ནང་ང་ཕེ་ཅེས། བི་ཨར་ཨོ་དང་གྲིབ་སི་ནང་ང་ལ་དྭགས་པ་ལ་པ་ལེན་ཅེས་ཐད་དེ་འདོད་དོན་སྣ་ཚོགས་ཤིག་ཞུ་བ་མཛད་དེ་ནོག། ལ་དྭགས་གཞུང་མངའ་སྡེའི་ཁམས་སི་ལས་ཁུངས་སི་ཕྱོགས་ནེ་དང་སྤེལ་མཁན་མི་ཌི་ཡ་བུ་ལེ་ཊིན་ནང་བཞིན་དང་གཞུང་མངའ་སྡེའི་ནང་ང་ཀོ་བིཌ་19་ནི་ནད་པ་སོ་མ་25་ངོ་རྟགས་སོང་སྟེ་ནོག། ཡང་ཨི་ནད་པ་ཚང་མ་གླེ་རྫོང་ནེ་ནོག། དག་ས་རིང་ལ་ལ་དྭགས་གཞུང་མངའ་སྡེའི་ནང་ང་ཀོ་བིཌ་19་ནི་ཨེག་ཊིབ་ཀེས་སི་གྲངས་ཀ་73་མི་ཀ་ལེབས་ཏེ་ནོག། ཀ་ཁྲོ་ནེ་ནད་པ་67་གླེ་རྫོང་དང་ནད་པ་དྲུག་ཀར་གིལ་རྫོང་ནེ་ནོག། ཕྱོགས་གཞན་ཞིག་ནེ་དང་ཁམས་སི་ལས་ཁུངས་ནེ་ནད་པ་ལྔ་ཌིས་ཅརཇ་ཅོས་ཏེ་ཁོང་གུན་སྨན་ཁང་ནེ་བུད་དེ་ནོག། དང་གླེ་གནམ་གྲུ་ཐང་ངི་ཀ་བེས་པ་11345་དང་ཁལ་རྩེ་ཅེག་པོསཊ་ཀ་ཊྲག་ཊེང་ཀར་དང་མོ་ཊོར་འཁོར་ལོ་ཆུང་ངུ་ནེ་ཌྲའི་ཝར་དང་རོགས་བྱེད་པ་ཐེ་ཏེ་བེས་པ་42་ལ་སི་ཀྲི་ནིང་མཛད་དེ་ནོག། གླེ་ཏེཧ་སིལ་དར་ཨ་ཏའུ་ལ་ཟར་གར་རི་དབུ་སྐྱོང་ནང་ང་གླེ་མུ་ནི་སི་པལ་ཀ་མི་ཊིས་དཔོན་པོ་གུན་ནི་སྐམ་པར་རི་ནང་ང་ལ་པ་གུན་ནི་ཀོ་བིཌ་19་ནི་ཨེས་ཨོ་པི་ལག་ལེན་ནི་ནང་ང་ཁྱོང་མི་ཁྱོང་ངི་སྐོར་ལ་ལྟ་རྟོག་ཚད་ལེན་ན་མཛད་དེ་ནོག། ཨི་ན་ཏོས་ལ་དཔོན་པོ་གུན་ནི་ཀོ་བིཌ་19་ནི་ཨེས་ཨོ་པི་ལག་ལེན་ནི་ནང་ང་ཁྱོང་ཅེས་ཁག་ཅན་ཨིན་མཁན་ནི་སྐོར་ལ་ལ་པ་གུན་ལ་ཤང་སྐུལ་ལ་མཛད་དེ་ནོག། གླེ་རྫོང་དཔོན་ཤྲི་ཀཱནྟ་བྷ་ལ་ས་ཧེབ་སུད་སི་ནུབ་རའི་གཟིགས་སྐོར་རི་རིང་ལ་ཧུན་དར་སྒམ་ཡུལ་ལི་གཟིགས་སྐོར་མཛད་དེ་ནོག། རྫོང་ཁག་གི་ལྷན་ནེ་ཚོགས་པའི་ཚོགས་གཙོ་མཛད་དེ་ནོག། ཁོང་ངི་ནུབ་རའི་ནང་ང་ས་ཞིང་ཡར་རྒྱས་སི་ལས་གུན་ནི་སྐོར་ལ་ལྟ་རྟོག་ཚད་ལེན་ན་མཛད་དེ་ནོག། ཚོགས་པའི་ནང་ང་རྫོང་དཔོན་ནི་ས་ཞིང་ཡར་རྒྱས་སི་ལས་ཤུགས་ཆེ་དང་མཉམ་པོ་སྲུལ་ཅེས་ལ་བཀའ་སྤེལ་ལ་མཛད་དོ། काफी बड़ा high cost involve है सर, और normal department level पे तो पॉसिबल नहीं है, लेकिन इसको बनाई हुई DPR irrigation department में, लेकिन नॉर्मल प्रोटेक्शन दे सकते हैं। ཏེ་ནེ་ཨིན་རོལ་མེན་ཀམ་ཆ་ན་ཏེ་ནེ་ང་ཏང་ཇོབ་ཨོ་པོར་ཅུ་ནི་ཊིས་ཨིན་རུང་ཏེ་ང་ཏང་ཀམ་ཆ་ཅེས་ཁྱད་ཐང་ནོག། གཉིས་པ་ཏེ་ནེ་ཨི་གོ་མེན་སི་ཀུལ་ལི་ནང་ཏེ་ནེ་ལོ་ཀོསྚ་ཀ་ཏེ་ནེ་ང་ཏང་འགྲོ་སོང་ཉུང་ཞིག་ཀ་ཏེ་ནེ་ང་ཏང་ཨི་ཚོགས་སུ་ང་ཏང་ཡོན་ཏན་ཐོབ་མཁན་ང་ཏང་ཚང་མ་ཐུག་གི་འདུག། ཏེ་ཕི་ཏེ་ནེ་ང་ཏང་ཨི་གོ་མེན་སི་ཀུལ་ལོ་ཁེ་ཏེ་ནེ་ང་ཏང་ཡུལ་ལི་ཧ་ལ་ཨེ་སེཊ་ཏེ་ནེ་སྟེར་ཞིག་ནོག། ཀའོ་ཁེ་ཏེ་ནེ་ང་ཏང་མེད་ད་ཅི་ནང་ཏེ་ཡོང་ཅེས་ཤ་ཏུ་ཟུག་ན་ཏེ་འདི་ལ་ཏེ་ནེ་ང་ཏང་ཚང་མ་འགྱོད་ཅེས་ཤིག་ཆ་བསམ་སྟེ་ཏེ་ནེ་མཁས་པ་ཚང་མས་ཏེ་ན་ང་ཏང་ན་ཟུག་གི་གྲོས་བསྡུར་སོང་སྟེ་ཏེ་ན་ང་ཏང་ཨི་ཏུ་སྐུ་ཚེ་ལ་ཞུ་བ་ཕུལ་ཏེ་ནོག། མི་མང་ཚང་མ་ཉན་ཐུབ་ས་ཉན་ཐུབ་གོ་མེན་སི་ཀུལ་བོ་ར་ཨིན་བསམ་སྟེ་སེན་སི་ཨོཕ་བི་ལོང་གིང་ནེས། ཀར་གིལ་ལི་རྫོང་ངི་པུ་ལིས་སི་ཕྱོགས་ནེ་ཀར་གིལ་གང་པོའི་ནང་ང་གཙང་སྦྲའི་ལས་འགུལ་ཞིག་སྤེལ་ཏེ་ནོག། འི་བོ་རྒྱ་གར་རི་རང་དབང་75པའི་ལོ་སྟོན་ནི་ཨ་ཟ་དི་ཀ་ཨམ་རུད་མ་ཧོ་ཙབ་བི་ཁག་ཅིག་གི་ཚུལ་ལ་གྲ་སྒྲིག་མཛད་དེ་ནོག། གཙང་སྦྲའི་ལས་འགུལ་སི་ནི་ཡར་སུ་པར་ཨིན་ཊེན་ཌེནཊ་ཨོཕ་པུ་ལིས་ཀར་གིལ་ཨ་ནད་ཨ་ལི་ཅོ་དྷ་རི་འོ་སྐྱོང་ངི་ནང་ང་གྲ་སྒྲིག་མཛད་དེ་ནོག། གཙང་སྦྲའི་ལས་འགུལ་བོ་དྲས་སི་ཊེག་སི་སི་ཊེནཌ་དང་ཀར་གིལ་ལི་བལ་ཏི་བ་ཟར་རི་ཀ་ཕྱག་རྟགས་སི་ལས་འགུལ་ཅོ་ཅེས་དང་མཉམ་པོ་འགོ་འཛུགས་སོང་སྟེ་ནོག། སྟིང་ནེ་ཁྲོམ་སྐོར་ཞིག་གྲ་སྒྲིག་མཛད་དེ་ནོག། འི་ཁྲོམ་སྐོར་བོ་མེན་བ་ཟར་ལཱལ་ཅོག་ཁོ་མེ་ནི་ཅོག་ISK ཅོག་ཕ་ཏི་མ་ཅོག་ཨིག་བཱལ་ཟམ་པ་ནེ་སྐོར་ཏེ་TFC ཀ་མཇུག་བསྡུ་མཛད་དེ་ནོག། Cleanliness drive police department ནི་ཕྱོགས་ནེ་འདི་ཀ་རེ་ལི་མ་ན་ཀེད་སོང་། དོ་ང་ཊེག་སི་ཡུ་ནི་ཡན་ཀར་གིལ་ལི་ཏརཕ་ནེ་ཁོང་ཨ་སྟེ་དིལ་ཤུཀ་རི་ཡ་ཨ་དཱ་བེད་ཁོང་ང་ཅ་འདི་ཀ་ཁྱོང་སེ་འདི་པྲོ་གྲམ་པེ་ཤ་མིལ་བས། ང་ཅ་སང་འདི་ནེ་ཕར་ལ་འདི་ཙོགས་ས་ཕ་ཡི་ཨ་བྷི་ཡན་ཅིག་ཡ་ས་ཕ་ཡི་ཇག་པའི་རེ་ལི་ག་ང་ཅ་ཇག་པའི་ པུ་ལིས་ལ་དྭགས་ལ་ཤུ་ཀུ་རི་ཡ་ཨ་དཱ་བེད་ཀི་ཁོང་ངིས་ང་ཅི་སོ་པབ་ལིག་སྐུལ་ལི་ཕུལ་ལ་དེ་ནོག་ཨིན་ཝའིཊ་བ་སེ་ཁྱོང་སེ་ལ། ཨོར་ཧམ་ཁོང་ཀ་ལ་ཁོང་ལ་གུ་ཟ་རིཤ་བེད་ཀི་ཨིན་དཱ་བི་ཁོང་ངིས་ང་ཅང་ལ་འདི་ཙོགས་ཨ་བྷི་ཡན་ཨིན་ཝའིཊ་བོ་སྟ་ཀི་ཧམ་བི་ང་ཅ་སང་མ་ཤི་ར་ས་བེ་ཀོ་ཤིཤ་བེད། जब हमने ये सोचा था कि हम सफाई अभियान शुरू करेंगे, हमें नहीं पता था कि हमारे पास इतने बच्चे आ जाएंगे, क्योंकि स्कूल्स भी बंद थे। हम बहुत फॉर्चुनेट हैं कि इतने सारे बच्चों ने, अलग-अलग स्कूल्स ने, अलग-अलग रिलीजियस सेक्ट्स ने, सारे जितने भी करगिल के फिरके हैं, सब ने हमारे साथ मिलकर करगिल को साफ बनाने की कोशिश में आज जो प्रयास किया है, जो कोशिश की है, ठीक, इसको अब हम आगे और ज्यादा कोशिश करेंगे बढ़ाने की, दोबारा से एक और अच्छे तरीके से करने की। उसमें मेरी ཏེ་ན་ཙོགས་ལ་ཉོ་མ་སྒམ་ཡུལ་ལི་ནང་གཙང་སྦྲའི་ལས་འགུལ་ཞིག་ཨ་ཧྲུ་ལ་མཛད་དེ་ནོག། འི་གཙང་སྦྲའི་ལས་འགུལ་བོ་ཡུལ་ལི་འགོ་པ་དང་མེམ་བར་འོ་སྐྱོང་ངི་ནང་ང་གྲ་སྒྲིག་མཛད་དེ་ནོག། ཀ་ས་ཏའི་པར་པེ་ན་པར་སེང་ཆུང་ངུ་ཞིག་སྟིང་ནེ་གནས་ཚུལ་གུན་དང་པོ་ཡང་སྐྱར་མཇལ་ལེན། 6, 7, 8, 9, 10. ཅི་འདུག། ཀོ་རོ་ནའི་བྷའི་རས་པོ་ག་རེ་ཏེས་ཏེ་སྐྱོབ་བ་ནོག་ལེ། ཁ་ལག་སྟོབ། ལག་པ་ཁྲུས། པར་རྒྱང་བོར། ཝེག་སིན་ལེན། ཡུལ་ལི་གཞན་ཁག་གུན་དང་ཙོགས་ལ་ལ་དྭགས་སི་ཡུལ་ཁག་གུན་ནི་ནང་དེ་རིང་ནབ་རོས་སི་དགའ་སྟོན་ཐད་པོ་དགའ་མོ་དང་མཉམ་པོ་རྩི་ཡ་མཛད་དེ་ནོག། ནབ་རོས་ཨིས་ལམ་མི་ལོ་ཐོ་ནང་བཞིན་ལོ་སོ་མ་ཨིན་ནོག། ནབ་རོས་ཨིས་ལམ་མི་ལོ་ཐོ་ནང་བཞིན་ཤ་བཱན་ཟླའི་ནང་ང་རྩི་ཡ་ནོག། ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་རི་ཊུ་ཝིཊ་ཅིག་གི་ནང་ང་ནབ་རོས་སི་དགའ་སྟོན་ནི་སྐབས་མི་མང་གུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཅིག། མི་མང་གུན་ལ་ནབ་རོས་བརྒྱུད་དེ་མི་མང་གུན་ལ་བདེ་སྐྱིད་ཕུན་སུམ་ཚོགས་པ་ཡོང་ཅེས་སི་སྨོན་བཟང་པོ་མངོན་བརྗོད་མཛད་དེ་ནོག། ཀར་གིལ་ལི་ནང་ང་ཇཤ་ནེ་ནབ་རོས་སང་ཀུའི་ནང་ང་རྩི་ཡ་མཛད་དུས་ཀར་གིལ་ལི་སྡེ་དཔོན་ཕེ་རོས་ཨེ་མད་ཁཱན་སྐུ་ནོར་གསོའི་ཚུལ་ལ་ཐུགས་ས་མཛད་དེ་ནོག། འི་དུས་རན་ཏྲག་ཐི་ཡེ་ཊར་གུ་རུབ་ཀར་གིལ་ལི་ཕྱོགས་ནེ་ཨིད་མུ་བཱ་རིག་གི་བརྗོད་གཞིའི་ཀ་ཟློས་གར་ཞིག་གང་གཟིགས་ར་ཕུལ་ཏོག། མཛད་སྒོའི་ནང་ང་འཛིན་སྐྱོང་ཨ་ག་སའིད་ཨར་མཱན། མུ་བཱ་རིག་ཤ་ནག་བི་དང་ཨིན་ཇི་ནེར་ཕུན་ཚོགས་བཀྲ་ཤིས་གུན་ནེ་ཐུགས་ཁག་ལེན་ཏེ་ནོག། འི་དུས་ཀར་གིལ་ལི་སྡེ་དཔོན་ཕེ་རོས་ཨེ་མད་ཁཱན་ནི་གསུང་བཤད་སལ་ལེན་ཅིག། ནབ་རོས་དང་མཉམ་པོ་ས་ཞིང་བད་རྒྱ་དེ་ལས་འགོ་འཛུགས་ཆ་ནོག་མོལ་ལ་མཛད། ང་ཏང་པ་ཌ་ལི་ཁ་ཇ་ཝན་དུན་ལ་བིང་སེ་སུས་ཡ་ན་ཊྲེ་ཝལ་ཨེ་ཇེན་སི་ཕེ་ཆ་སུས་ཆོ་ཊ་མོ་ཊ་ཀེམ་ཕེ་ཆ་ཨ་ལག་ཨ་ལག་ཁུ་ས་ཇ་ཝན་ནི་དེ་ས་བི་ཀ་ཡོང་སེ་ཏ་ང་ཅ་ན་མུ་ཏཱ་ཝུན་བོས། हम लोग आपको प्रमोट करने के लिए हर सतह तक जाने के लिए तैयार हैं, इंशाअल्लाह। ཕྱང་ངི་ནང་ང་ནབ་རོས་ཨིད་ཐད་པོ་དགའ་མོ་དང་མཉམ་པོ་རྩི་ཡ་མཛད་དེ་ནོག། ད་ལོ་ཀོ་ཝིཌ་19SOP དང་ཁྲིད་ཐིག་ནང་བཞིན་ནབ་རོས་སི་མཛད་སྒོ་བསྡུས་པ་ཞིག་ཨི་མམ་བར་ག་ཕྱང་ངི་ནང་ང་ཤེག་ནཟིར་ཨཧ་མད་ཤ་རིཕ་འི་དབུ་སྐྱོང་ངི་ནང་ང་རྩི་ཡ་མཛད་དེ་ནོག། འི་དུས་ནབ་རོས་སི་ལུགས་སྲོལ་གུན་མཛད་ཅེས་དང་ནི་མ་ཟེ་ཨིད་སིལ་ལ་མཛད་དེ་ནོག། ནབ་རོས་དགའ་སྟོན་ནི་སྐབས་རྟ་པོ་ལོ་རྩ་ཅན་ཁག་གི་ཚུལ་ལ་རྩེ་ཅེས་སི་སྲོལ་ཡོད་དེ་ནོག། རྟ་པོ་ལོ་སྐོར་གཡེང་སི་ཕི་ཡ་ཡར་རྒྱས་ཨ་དང་ཅེས་སི་རྒྱུ་ཅོ་ཅེས་མ་ཚད་ཆུ་ཤོད་དེ་ཤ་ག་རན་སྐྱོབས་སེ་བོར་ཅེས་ལ་ཨིན་ཌས་ཆུ་ཤོད་པོ་ལོ་ཀླབ་བི་ཕྱོགས་ནེ་ལོ་གཞུང་རྟ་པོ་ལོའི་འགྲན་བསྡུར་གྲ་སྒྲིག་ཨ་མཛད་དེ་ནོག། འི་རྟ་པོ་ལོའི་འགྲན་བསྡུར་གྲ་སྒྲིག་ཅོ་ཅེས་སི་དམིགས་གཞིའི་སྐོར་ལ་ཨིན་ཌས་ཆུ་ཤོད་པོ་ལོ་ཀླབ་བི་ཁྲི་པ་དོན་གྲུབ་རྡོ་རྗེ་ཟུག་མོལ་ལ་མཛད། ང་ལ་ང་ཆུང་ཙ་ནེ་ཀ་ཏེ་ནེ་ཤ་ག་རན་ལ་ཏེ་ནེ་ང་ཏང་ནབ་རོས་ལ་པོ་ལོ་རྩེ་ཡ་ནང་ཏེ་ནེ་ཀ་པོ་ལོ་ལྟ་ཆུང་ཙ་ནེ་ཡོང་ཅན། ཏེ་ནེ་དེ་རིང་ཏེ་ནེ་འི་ན་པོ་ལོ་ཐང་ཀ་ཏེ་ནེ་འི་པོ་ལོ་ང་ཞའི་སྐེད་ལ་ཁྱོང་ཅེས་སི་ཕི་ཡ་པོ་ལོ་ཆད་མ་ཅུག་ག་འི་ནབ་རོས་སི་ཏུས་སི་ཀ་པོ་ལོ་ང་ཏང་རྩེ་ཅེས་སི་ཕི་ཡ་ཏེ་ནེ་འི་ཤ་ག་རན་པོ་ང་ཏང་སྐེད་ལ་ཁྱོང་ཅེས་སི་ཏེ་ནེ་སྐབས་ཐོབ་ཅེས་པོ་ལ་ཏེ་ནེ་ང་རང་རང་མ་བསོད་བདེ་ཅན་ཚོར་ར། सबसे पहले लेंगे मोहम्मद अफजल, उसके बाद हुसैन खान, एमएच खान, नाजिर हुसैन। ཀ་ས་ཏའི་པར་བའི་ནང་མན་ཀི་བཱད་དང་འབྲེལ་ཏེ་པར་སེང་ཆུང་ངུ་ཅིག་གཟིགས་ས་མཛད། མན་ཀི་བཱད། སྲིད་བློན་དཔལ་ནཱ་རེན་དྲ་མོ་དིས་ཡུལ་ལི་ཁྲོམ་མི་གུན་ལ་མན་ཀི་བཱད་དི་སྒྲིག་རིམ་བརྒྱུད་དེ་ཁོང་རང་བསམ་ཚུལ་གུན་མངོན་བཅུག་ག་མཛད་ཅེས་ཨིན་ནོག། གཟའ་ཉི་མ་མར་ཆི་ཚེས་ 28 སྔ་ཏོག་ཆུ་ཚོད་ 11། སྲིད་བློན་ནི་སྒྲིག་རིམ་ཕུད་དེ་སྟིང་ནེ་མན་ཀི་བཱད་དི་སྒྲིག་རིམ་ཡུལ་ལྗོངས་སི་སྐད་རིགས་སྣ་ཚོགས་སི་ནང་བསྒྱུར་ཏེ་ཨ་ཀ་ཤ་བཱಣི་དང་དུར་དར་ཤན་ནི་འབྲེལ་ཡོད་ཀེན་དྲ་ཚང་མ་བརྒྱུད་དེའང་ཕུད་ཅེས་ཨིན་ནོག། མན་ཀི་བཱད་དི་སྒྲིག་རིམ་ཡུལ་ལྗོངས་སི་སྐད་རིགས་སྣ་ཚོགས་སི་ནང་བསྒྱུར་ཏེ་མཚན་ནི་ཆུ་ཚོད་ 8 དི་སྒང་དུར་དར་ཤན་དང་ཨ་ཀ་ཤ་བཱಣི་ཡུལ་ལྗོངས་སི་ཀེན་དྲ་ཚང་མ་བརྒྱུད་དེའང་ཕུད་ཅེས་ཨིན་ནོག། ཏེ་ནེ་ཐུགས་ཡིད་ལ་བོར་ར་མཛད། གཟའ་ཉི་མ་མར་ཆི་ཚེས་ 28 སྔ་ཏོག་ཆུ་ཚོད་ 11 མན་ཀི་བཱད། དེ་རིང་འཛམ་གླིང་གང་པོའི་ནང་ང་ནགས་ཚོགས་སི་ཞག་རྩི་ཨིན་ཅིག་ཏང་ནོག། འི་ཞག་རྩི་ཅེས་སི་ཕི་ཡ་དུར་བུག་གི་ཕོ་རེསཊ་རེན་ཇི་ཕྱོགས་སེ་མཛད་སྒོ་ཞིག་གྲ་སྒྲིག་མཛད་དེ་ནོག། འི་ཏུས་ཡུལ་ལྗོངས་སི་མངའ་སྡེའི་སྐྱོང་བདུན་དང་ས་བད་པ་མང་པོ་ཞིག་གི་ཁག་ལེན་ཏེ་ནོག། ཆུ་ཤུལ་ས་གནས་སི་སྤྱི་འཐུས་དཀོན་མཆོག་བསྟན་འཛིན་དང་བྲང་རྩེ་མངའ་སྡེའི་སྐྱོང་སྐྱབས་རྗེ་མཚམས་སྤྲུལ་རིན་པོ་ཆེ་རྩི་བའི་སྐུ་མགྲོན་པོའི་ཚུལ་ལ་ཐུགས་ས་མཛད་དེ་ནོག། མཛད་སྒོའི་ནང་ང་དུར་བུག་གི་རེན་ཇི་ཨོ་ཕི་སར་རྣམ་རྒྱལ་བཀྲ་ཤིས་ད་ལོ་ནགས་ཚོགས་སི་ཞག་གི་བརྗོད་གཞི་ Forest Restoration: A Path to Recovery and Well-being ཡང་ན་ནགས་ཚོགས་ཀུན་ཡང་སྐྱར་འགོ་འཛུགས་ཅོ་ན་མི་ཚེ་སྐྱིད་པོ་ཡོང་ཅེས་སི་ཐབས་ལམ་ཞིག་འི་བརྗོད་གཞིའི་ཀ་གསུང་བཤད་སལ་ཏེ་ནོག། འཛམ་གླིང་སྤྱིའི་ལྡན་ནེ་ནགས་ཚོགས་སི་ཞག་གི་སྐབས་དུར་བུག་ཡུལ་ལྗོངས་སི་མངའ་སྡེའི་ས་གནས་གུན་ནི་ནང་ང་ཀོ་ནི་ཕར་ལྕང་མའི་ལག་བཙུགས་ 700 ཞིག་སྒོ་ལྕང་ལག་བཙུགས་བཙུགས་ཅེས་སི་ཕི་ཡ་ས་བད་པ་གུན་ལ་བགོས་ཏེ་སལ་ཏེ་ནོག། ཨིས་ལམ་མི་སྟོན་པ་ཤེ་ཟ་ད་ཀ་སིམ་མི་སྐུའི་འཁྲུངས་སྐར་རི་སྐབས་ཨན་ཇུ་མན་ཇ་མ་ཨད་ཨུ་ལེ་མ་ཨིསྟ་ཨ་ཤ་རི་ཡ་ཀར་གིལ་ལི་ཕྱོགས་ནེ་ཀ་སི་ད་འགྲན་བསྡུར་ཞིག་གྲ་སྒྲིག་མཛད་དེ་ནོག། འི་འགྲན་བསྡུར་བོ་ཀར་གིལ་ལི་ནང་ང་གོ་མ་རང་གྲ་སྒྲིག་མཛད་དེ་ནོག། འགྲན་བསྡུར་རི་ནང་ང་ཀར་གིལ་རྫོང་ངི་སློབ་གྲྭ་སོ་སོའི་སློབ་ཕྲུག་གུན་ནི་ཁག་ལེན་ཏེ་ནོག། ཀར་གིལ་ཝར་ཧི་རོས་ཀབ་ T20 ཐེངས་ 18 པའི་འགྲན་བསྡུར་རི་ནང་ང་དེ་རིང་འགྲན་བསྡུར་གསུམ་རྩེས་ཏེ་ནོག། ཀ་ནང་བཞིན་སྤོར་ཊིང་ཀླབ་ཆུ་ཤོད་དང་ཨེ་ཝེན་ཇར་སི་ནི་ཡར་གཉིས་ཀའི་བར་ལ་རྩེ་ཁན་ནི་ནང་ང་ཨེ་ཝེན་ཇར་སི་ནི་ཡར་རི་ཝི་ཀེཊ་ 5 ནེ་རྒྱལ་ཁ་ལེན་ཏེ་ནོག། ཏེ་ན་ཙོགས་ལ་སྟོབས་ཀྲི་ཀེཊ་ཀླབ་དང་ལྕེམ་ཚག་གི་བར་ལ་རྩེ་ཁན་ནི་འགྲན་བསྡུར་རི་ནང་ང་ལྕེམ་ཚག་གི་ཝི་ཀེཊ་ 5 ནེ་རྒྱལ་ཁ་ལེན་ཏེ་ནོག། ཡང་ཆུ་ཤོད་ཀྲི་ཀེཊ་ཀླབ་ C3 དང་དོང་ཁ་རི་བར་ལ་རྩེ་ཁན་ནི་ནང་ང་དོང་ཁ་ཊིམ་མི་ཝི་ཀེཊ་ 9 ནེ་རྒྱལ་ཁ་ལེན་ཏེ་ནོག། སྟིང་མཇུག་པེ་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག། ནུབ་ར་ཡུལ་ལྗོངས་སི་ནང་ང་སྒོ་སྐྱོང་གུན་ནི་ཐུགས་རྗེ་ཞིག་གཙོ་གཞུང་ངི་སྲུང་སྐྱོབ་བི་བློན་པོ་རཱཇ་ནཱཐ་སིང་དང་ཐུག་ག་མཛད་དེ་ས་མཚམས་སི་དུང་ཙ་གུན་སེལ་ཅེས་ལ་དོ་དོན་མཛད་ཐོག་ཡུལ་ལི་གཞན་ཡང་ཁག་གུན་དང་ཙོགས་ལ་ལི་ནང་ནབ་རོས་ཐད་པོ་དགའ་མོ་དང་མཉམ་པོ་རྩི་ཡ་མཛད་དེ་ཅིག་དང་ནོག། ཡང་འཛམ་གླིང་ངི་ནག་ཚོགས་སི་ཞག་གི་སྐབས་རྐང་ཚའི་ནང་ང་མཛད་སྒོ་ཞིག་གྲ་སྒྲིག་མཛད་དུས་ས་བད་པ་གུན་ལ་ཀོ་ནི་ཕོར་རི་ལག་ཚུགས་700་ཞིག་བགོས་ཏེ་སལ་ཏེ་ནོག། ཨིན་ན་གུན་དང་པོ་དེ་རིང་གནས་ཚུལ་ཐོན། ཇུ་ལེ།